भाई ये कौन आम चिठा अनुसार खाइया कहीं मो छेनापोड़ कहीं एतिकी छेनापोड़ खाऊଛୁ ସଦାର ଆଣିଛି ଖାଇଦେଲେ ହବନି भाई आमे 3 जण अछंती से कोन दीटा आनचंती ଦିଟା ପୁଡ଼ିଆ କ ମୁଁ ତିନିଟା ଆଣିଥିଲି ଯେ ସେ ବାଟରେ ସେ କୁକୁର ମୋ ହାତରୁ ବା ଛଡେଇ ନେଇଗଲା ମୁଁ କେତେ କଷ୍ଟରେ ତା ମୁହଁରୁ ଦିଟା ଆଣିଲି ଆଉ ଗୋଟେ ନେଇଗଲା तमाने भाई आमे कुकुर अइटा खाइबू କୁକୁର ଅଇଁଠା କଣ ସିଏ ତ ଛଡେଇକି ନେଲା କଥା ନେଇଯାଇଛି ଇଏ କିଛି ହବନି ଖାଅ ନିଅ नाଳ फळ लागिथिबो କିଛି ନୁହ ଖାଅ ମରିବନି भाई तमे खाइबोनी ନାଇଁ ତମେ ଖାଅ ମୋର ଦେଖିକି ପେଟ ପୁରି ଯାଉଛି तम खाइ दू ताले ମୋତେ ପାଣି ଟିକେ ଖାଲି ଦିଅ ନିଅନ୍ତୁ କି ଅଭଦ୍ରାମି ହଉଛି